ଚିଙ୍ଗରା, ଚିଙ୍ଗରା। ଚିଙ୍ଗରି। ୟା, ରେ। ଚିଙ୍ଗିରି। ଚିଙ୍ଗିରି। ଚିଙ୍ଗିରି, ଗିରି, ଗିରି। ହାଇ, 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 ଭାଇ। ଝୁରି ମରା ବଡ଼ା ଦୁଃଖ। ଏ, ବରା ବତା ବୁଡୁଛେଁ ଦେଖ ତ, ଦେଖ ବୁଡୁଛେଁ ଦେଖ। ହ୍ୟାଲୋ। ଆ, ବନକେ ଯିମା। ନହେଲେ ଛୋଟୁ, ଛୋଟୁ। ହ୍ୟାଲୋ ଭାଇମାନେ, ଦେଖ, ଇଟା ଆମର୍ ପିଲାମାନେ ଝୁରି ମାରୁଛନ୍। ଇଟା ହେଲା ଆମର୍ ଗାଁର୍ କଣ୍ଟା ଏ, ରାସ୍ତା ଏ, ଯେନ୍ଟା ପାଏନ୍ ପୁନ୍ ହେସି। ଏଟା ଗୁଣ୍ଡେ ଗୁଣ୍ଡେ ଝୁରି ଧରୁଛନ୍। ଇଟା ଗୁଟେ ପାର୍ଟି, ଇଟା ଗୁଟେ ପାର୍ଟି, ଯୁଡ଼େ ପାର୍ଟି ଅଛନ୍, ଯୁଡ଼େ ପାର୍ଟି ହେଇଯାଇଛନ୍, ଇଟା ଟିକେ ମିକ୍ସ ହେଇଯାଇଛନ୍, କାଁ କର୍ମା। ଗୁଟେ ଭୁଲିଆ ପାର୍ଟି, ହଁ, ଗୁଟେ ସହରା ପାର୍ଟି, ହଁ। ଗୁଟେ ଭୁଲିଆ, ଗୁଟେ ସହରା ପାର୍ଟି ମିଶି ଯାଇଛନ୍ ଇଟା ଟିକେ। ଦେଖମା କାହାର ଥି କେତେ ଲାଗୁଛେ ଯେ ଇଟା କଣ୍ଟେଷ୍ଟ ଚାଲବା। ଲେ ଜଲଦି ଜଲଦି ଦେଖ, ଦେଖ, କାହାର ଥି କେତେ ଲାଗ୍ବା ଦେଖ। ତରା ତରା ମାର ରେ, ତରା ତରା ମାର ରେ, ସବୁ ଘେନି ରେ। ଏ ଦୁଇଟା ଭାଇ। ମାର, ମାର, ପିଲା ମାର। ଦେଖା ରେ, ଦେଖା। ତ ଇହାଦେ ନା ଦେଖେ ନା ଲାଗି। ଦେଖ ରେ ଇଏ। ତ ଲାଗଲେ ବଡ଼ଟା। ଆଉ ଗୋଟେ ମଶାରୀ ପରେ ଉନ୍ତିଲା ବସେ। ଦେଖିବ ବଡ଼ଟା ଲାଗଲେ। ଏ ବହନି ହେ, ଚାଲ। ଭାଙ୍ଗି ଚାଲ। ଏ ଜଲଦି ଜଲଦି। ଇହାଦେ ବୁଡ଼ାବା ଭଲ କରି, ତରା ତରା ଭଲ। ମାର ରେ, ମାର ରେ, ଝୁରି ରେ। ଆରେ। ବଡ଼ଟେ କି ନି? ଏ ଯେ, ଏଇଠି, ଏଇଠି, ଏଇଠି। କେତେ ଲାଗଲେ ବି କେତେ? ତମ୍ ଜାରି ନେ। ଏଇ ହେନୁ ଖେଲମା ଓ ହୁରଦାମା କେ। ହଁ, ହେନ୍ତା କର୍ମା ଯେ। ନା ଜାନବୁ। ଆଜ୍ଞା, ଉଲାନ ତମେ ଯିବେ। ଚହେ ବେଲେ ତ ଝୁରି। ହଁ ତ। ଯେହେନୁ ଘୁସରାଉନ। ଘୁସରାଉନ କିଛି ନାଇଁ। ଆମରଟା ଘିଚି ନେଇଥାନ, ଇନ ଛାଡ଼ି ଦେମୁ। ଘିଚିଛେଁ ଯେ। ମୋରଟା ଘିଚିଛେ ଭାଇ। ସବୁଆଡ଼େ ଘିଚି ନେଇ। ଇହାଦେ ରପ୍ଟାନୁ ଝୁରି ମାରି କରି ଆଇଛୁ। ଇଟା ଆମର୍ ଗାଁର ସବୁଥିରୁ ବଡ଼୍ କଣ୍ଟା ଏ, ଯେନ୍ଟାକି 100 ପ୍ଲସ୍ ଅଛେ। ଆଉ ଇଟା ଗାଁର ବନ୍ଧ ଏ। ଆଉ ଇହାଦେ ବନ୍ଧ ଯାଇକରି ଝୁରି ମାରମା, ଯୋଉ ଦେଖମା କେତେ ଝୁରି ମିଲୁଛନ୍ ଯେ। ନା ପଡ଼ିଥିଲେ ଟିକେ ତ ମଜା ଲାଗିଥିଲା। ଜଲଦି ଯା, ଜଲଦି ଯା। ଧର, ଧର, ଯା, ଯା, ଯା। ଏ ନା, ନା, ଝୁଲା ବାଲା। ଏଇଟା ଦେଖା ଖୋଲ କି ଭିତରେ ମାରି। ପୁରା ଆଇଦେବି। କିଏ କିଛି ନା କହନ୍ତା ରେ। ପହଲା ଶୁଣମା ଗା। ହଁ, କ୍ୟାମେରାମ୍ୟାନ୍ ପାଖିଆ। ଅରେ! ହଁ, ପେନୁ ହେବ, ଚାଲ। ଏଠି ଯିମୁ। ଏଠି ଯିମୁ ପୁରା ବନ୍ଦ ତ। ଏ ମୁଇଁ ନା ବୁଡ଼େ। ହଁ, ଏ ଢିପ୍, ହାତେ ଢିପ୍। ଏ ନଡ଼ିଆ ଅଛି ରେ। ଆରେ। ପୁରା ନେ ରେ, ପୁରା ନେ ୟାର। କ୍ୟା ଉଠେଇ ନଉଛୁ ରେ? ଜଲଦି ଉଠ ନା, ସୋର ପଲେଇବା। ସବୁ କଚରା ଆନି ଲାଗିଛି ରେ। ଏ ରେ, ସତରେ କି ଚିଙ୍ଗଡ଼ି ରେ। ଖାଲି ଚିଙ୍ଗଡ଼ି ରେ। ଏ ମା, ଏ ଆଜି କାଁ କରିବୁ ତୁଇ? ଚାବୁଛି ରେ ମା, ଚାବୁଛି ରେ। ଚାବୁଛି, ଫେକ୍ ରେ ଏଟା ତୁଇ। ହେଲା। ଏଟା ବେନ୍ ପୁଟି ହେ ନା ଚାବେ, ହଁ? ଫେକ୍ ରେ। ଜରି, ଜରି। ଏ ବାବୁ, ଏଇଟା ବି ଦେଖା। ଫେକ୍, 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 ବନେ, ଫେକ୍। ୟା, ଚିଙ୍ଗଡ଼ି ମୁଁ ଧରବୁ। ୟା। ହଁ, ହଁ, ଫେକ୍। ଫେକ୍ ଏଟା। ହଁ, ସାଗର କେ ଦେ। ଧ୍ୟାନ ଦେ ରେ। ଏରେ କାତି ଶୋଉଲ। କାତି ଶୋଉଲ କେନ୍ ଏଟା? କାତି ଶୋଉଲ। ଏ ବେଲାତି ଗୁଟେ, ହେଟା ବେଲାତି ହେ। ବେଲାତି ହେବା ଏଟା ବଡ଼ ହେଲା। ଚିଙ୍ଗଡ଼ି କି ଏ ବା, ଦେଖ ରେ। କେନ୍ ଦିନ ତିନ୍ ନା ନୋ, ତଲେ ପଡ଼ିଗଲା ନୋ। ର, ଗ୍ଲାସ କାଟ ତଲେ। ହେ ଦେ ରେ, କମଲ ଚିଙ୍ଗଡ଼ି ନା ଦେଖବା, ହେ ଦେ। ହେ ଦେ, ତୋର ଜାଲେ ଅଛି। ଏ ଦେଖ ବୋ, ସର ସର ଅଛେ। ଏ ଦେ ରେ। ଏ ଦେଖ ରେ ଚିତ୍ର। ଦେଖେ ଚିଙ୍ଗଡ଼ି, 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 ଚିଙ୍ଗଡ଼ି। ଇଠି କହେସନ୍ ଚିଙ୍ଗଡ଼ି। ଦେଖା, ଦେଖା, ଦେଖା। ଚିଙ୍ଗରା, ଚିଙ୍ଗରା। ଚିଙ୍ଗଡ଼ି। ୟା, ରେ। ମୁଁ ଏ ଦେ କହୁଛି। ଚିଙ୍ଗିରି। ଚିଙ୍ଗିରି। ଚିଙ୍ଗିରି, ଗିରି, ଗିରି। କାଲୁ ରେ। ଚିରି ହେଲା। ଲେ, ଚିଙ୍ଗିରି, ଚିଙ୍ଗିରି, ଜଲଦି କର, ଜଲଦି କର। ଲେ ରେ, ଉଠା। ଏ ପୋକ ରେ, ଚିଙ୍ଗିରି ଏ କସି। ଲେ, ଲେ, ଚାଲ, ଚାଲ। ଏ, ଚିଙ୍ଗିରି। କିଛ ରେ, କାଁ କରୁଛ? ଏ କମଲ, ଇ ସେଟା, ତୁଇ ସେଟା, ନା ଜାନ ପାରେ। ହଁ। ର, ର, ମତେ ଯେ ଦେ। ପୁରା ଯ, ଭିତର ନା ଯ। ନା, ଆଗଡ଼ା, ଆଗଡ଼ା ନା ଜାନ। ହେ, ଶଳା, ଗିରି। ଇ ଯେ ଭିତର କେନେ ଯା, ଠିକ ନେ, ଠିକ ଅଛି, ମୁଡେ। ପୋକ ଲାଗି, ପୋକ, ପୋକ। ଆନ, ଆନ, ଗୁଟିଏ ଆନ। ଲଗା। ସାଗର, ଆରେ ପାଖେ ଟିକେ। ସାଗର କେ ଆଗୋ ପାଖେ ଟିକେ। ଏ ସାଗର। ବଲିଆ, ବଲିଆ ହେଲେ ନା କହେବ। ଧରିକରି ପଡ଼ିଆ ଧରି ଡାଲନା, ଡାଲନା ଫେକ, ଚିଙ୍ଗଡ଼ି ମାନେ ପଲେଇ ଯାଏ। ହଁ ତ। ରହ, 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 ରହ ରେ ପିଲୁ, ରହ। ଦେ, ଦେ, ରହ। ମେନସନ ହାଉସ ନି ପଲେଇ ଆଲା। ଇବା। ଏ, ଇବା। ଏ, ଦେଖ ରେ, ଦେଖ ରେ, ସାଗର। ନା, ଦେଖଲୁ ରେ ନା। ଏ, ରହ, କଲା, କଲା। ଏ, ମାନେ, ବଡ଼। ଏ, କଲା, ଏ, କଲା, କଲା। ହେ, ଆସେ ପିଲୁ। ମାଝେ, ନି ସେ ଲାଗେ, ଲାଗେ, ଲାଗେ। ନା, ନି ସେ ଲାଗେ। ଡାଲନା ଫେକ, ଡାଲନା ଫେକ। ଏ ଭିଡିଓ। ଦେଖଲୁ? ଏଟା ସୁଟିଂ କଲୁ କି ନି? ଏଇଟା ବେଲାତି, ଏଇଟା ବେଲାତି। ଏଇଟା କୋଇ ନେଇ ଜାନବୁ। ସୁଟିଂ କଲୁ କି ନି? ମଜା ଆସି। ଶୋଉଲ ଚାହାବେ। ସବୁ ଛୁଆ ଅଛନ୍, ସବୁ ଛୁଆ। ଏ ଚିଙ୍ଗିରି, ଚିଙ୍ଗିରି। ତୁଇ କହୁଛେ ଖେଦମି ବୋଲି ତୁମେ ତ। ଏଇ ଆରେ ଟିକେ ଉପର କରୁଥିବ ବାବୁ। ଇ କଲା ଥିବ, ଗୁଟେ ଆଡ଼େ ଉପର କରବ। ବନ୍ଦ କରୁଛୁ କି ନି? ବନ୍ଦ କର। ହାଇ, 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 ଭାଇ। ଝୁରି ମରା ବଡ଼ା ଦୁଃଖ। ଏ ବରାଡ଼ ବତା ବୁଡୁଛେଁ ଦେଖ ତ, ଦେଖ ବୁଡୁଛେଁ ଦେଖ। ଉପର ଧର, ଉପର ଧର, ଉପର। ଗୁଟେ ଦେନି ମି କେଲା। ଏ କମଲ ବୁଡ଼ି ଯା। ମୁଣ୍ଡ ଚାଲୁଛି। କୁଇର ମାନେ ଦେଖବ କେନ୍ ମାରି। ପୁରା ସଟେ ହେଇଗଲି। କମଲ, ଇନ ମାରୁଥିଲ କାଲି। ସେ ଆର ନୁହେଁ। ଏଇ ବା, ଦେଖ ରେ। ଜାଲ, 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 ଜାଲ। ଠକେଇ ଯିବେ, ଠକେଇ ଯିବେ ହେଲେ। ମସ୍ତ। ନା ଲାଗେ ଚା। ଦେ, ଦେ, ମତେ ଦେ। କିଛି ତୋ ଚେହେରା ଯେ। ଏନ୍ତା କେନ୍ ଆମେ? ଇଗୁ ଦେ। ଜୁମ୍ ନା ହେ, ସିଆଡ଼େ। ଇଆଡ଼େ ଦେଖ ରେ, ଇଆଡ଼େ ଦେଖ। ଚଲୋ, ଚଲୋ। ଇଏ କ୍ଷିତେଶ୍ୱର ହେ, ଇ ବଡ଼ଖା ସେ ତାର ପିଲା, ବନେ ଝୁରି ଧରି ଆନସି। ଓ ସାହାଦେ ବନେ ଗୁଡ଼ା ତ ପଛେଇ ଗଲେ ନ କପା ବି। ପିଲା ଉପରେ ସୁଇଚ୍ ଯାକ ଉପରେ। ସୁଇଚ୍ ଅଫ୍ କରିନେମି। ଆଜିର୍ ଦିନ ଭରର ପରିଶ୍ରମ ଭାଇ ସାହେବ। ଝୁରି ମରା ହେଇଗଲା। ହଁ। ବହୁତ ଝୁରି ପେଇଛୁ ଗୋ, କାଁ କରମୁ ଏତ୍କି ଝୁରି? ବେଚି ରେ ବେଚ, ଏଇଟା ବେଚିକରି ପଇସା କମାମା କି ନି? ଅମ୍ବାନୀ, ଅମ୍ବାନୀ। ଆଜିର ଝୁରି ମରା ସରଲା।